မႂ်ႇသုင်ၶႃႈ မိူဝ်ႈၼႆႉၶႃႈ ဝီႇယႃႇတႆးၶႃႈ မႃးတူၺ်းပိူၼ်ႈပၢင်းၽြႃးၼႆႉၶႃႈ။ မိူဝ်ႈၼႆႉၶႃႈ တေမႃးပၢင်းၽြႃးသူၼႆႉၶႃႈၼႆႉ။ ၼႆႉၵေႃႈပဵၼ်တွင်းၶႃႈ ပဵၼ်တွင်းၶႃႈ ၽြႃး။ လဵဝ်တေပၢင်းၽြႃးမိူဝ်းတီႈဝတ်ႉၶႃႈၼႃႇ ဝတ်ႉဝဵင်းလွႆၼွႆႉၶႃႈ။ ပၢင်းၽြႃးၶႃႈ ပၢင်းမိူဝ်းတီႈဝတ်ႉဝဵင်းလွႆ ပၢင်း ၼႆႉၵေႃႈ ပၢင်းၽြႃး မီးၵျွင်းၼႃႇ ၵျွင်းၵေႃႈ မီးပၢင်း မီးၵျွင်း ပေႃးတေတဵၵ်းၵူၼ်းယုၵ်ႉၵေႃႈ ပဵၼ်ၵၼ်ၼႃႇ လႄႈ ၵူၼ်းပဵၼ်ၽြႃးမၼ်း ၼႆႉပဵၼ်ၵျွင်းၼေႃႈ ၵျွင်းႁဵတ်းၼႃႇ ၼၵ်း ပဵၼ်ပၢင်းၶိုၼ်ႈ ၵျွင်း ၼႃႇ ပၢင်း ပၢင်းၵဝ်ႇ ၸိူင်ႉၼႆၼႃႇ။ ၶႃႈ။ ၵူၼ်းမႃးတူၺ်းၼၼ်ႉၼႃႇ။ ပၢင်း ပၢင်း ၵျွင်း။ လူတ်ႉတီႈတၢင်ႇ လူတ်ႉတီႈပၢင်းၽြႃးမႃး။ တီႈၼႆႉၼေႃႈ။ သွတ်ႇလီ မတ်ႉလီဢေႃႈ ၽူၼ်တူၵ်းမႃး တေၵွႆၵၼ်။ မၢႆလဵၵ်ႈၼႃႇ ပိူဝ်ႇယုၵ်ႉလၢၼ်ႉၼႆႉ မႃး 0571 ၶႃႈၼႃႇ မႃးယုၵ်ႉလၢၼ်ႉၶုၼ်ၵျွင်းၼႃႇ။ မႃးတူၺ်း ပဵၼ်ပၢင်ၽြႃး ၶႃႈ ၵူၼ်းၼႆႉၵေႃႈ တမ်း တမ်းယဝ်ႉ တႄႉဝႃႈ ပဵၼ်ၸိၵ်း ၵေႃႈ လၢႆးယဝ်ႉၶႃႈ။ ၼႆႉၵေႃႈ ၸၢၵ်ႈၵႃႈၸိၵ်းၼႆႉၼေႃႈ မၼ်းၵေႃႈ ပဵၼ် 30 ၼႆႉၵေႃႈ ႁူဝ်လႃႈ ၵူၼ်းႁဝ်းမႃးတူၺ်းၵၼ် ၸိၵ်းၼႆႉ ၸိၵ်းၼႆႉ ပဵၼ်ၵူၼ်းႁဝ်းသေ သေယဝ်ႉၶႃႈၼႆႉၵေႃႈ ဢူဝ်ႈ ၼႆႉ 19 ၶႃႈ ၼႆႉ မႃးတူၺ်းၼႆႉၶႃႈ ၼႂ်း 10 ပၢႆဝၼ်းၼႆႉ ဝၼ်းထီႉ 13 ၼႆႉၶႃႈ 16 ဝၼ်းၼေႃႈ 16 ဝၼ်းၼႆႉ သႂ်ႇ သႂ်ႇသဵင် သႂ်ႇသဵင် သႂ်ႇၶႃႈ။